ကို ပစ်တာ၊ ဒီကောင်ကို ပစ်နေတာနော်။ ဒီကောင် ဒီဘက်၊ ဒီဘက်၊ ဒီဘက်။ လူက ပြီးလဲ၊ ပြီးလဲ။ ဝေး။ ရပြီ၊ ရပြီ။ ဒီက၊ ဒီက။ ပြီးလား၊ ပြီးလား။ ပြီးလား။ ဟေး။ ဒီမှာ၊ ဒီမှာ။ အင်္ကျီ ချွတ်ပေးရမှာလား။ သူက အင်္ကျီ ချွတ်ပေးရမှာလား။ မော့။ အော် ကျည်ရှိသေးတော့ ရှိတော့အောင်မလား။ ဓာတ်ဆီမှ မရှိတော့တာ။ အဲ့ဒီထဲမှာကြီး သူက။ ဟမ်။ ဒီထဲမှာကြီး။ ဓာတ်ဆီလား။ ဟုတ်တယ်။ ဘယ်မှာလား။ အဲ့ထဲမှာကြီး။ သီးကြံနေမှာလား။ ဓာတ်ဆီကတော့ ကျွန်တော်သူပြေမှ ချက်လို့ရတယ်။ ဒါနေက လောင်းလိုက်၊ ငါဒီဟာ မီးရှို့မှ ပစ်ချက်လိုက်မှာ။